ສະຫວັດດີຈ້າ ພີ່ນ້ອງຊາວກະເສດ, ມື້ນີ້ຍາລານພາມາເບິ່ງວິທີການປູກຂຶ້ນຊ່າຍສ້າງລາຍໄດ້ເນາະຈ້າ. ເຮັດງ່າຍໆ ກໍຄືຂັ້ນຕອນແລກຕຽມແປງ ທຸບດິນໃຫ້ລະອຽດເນາະຈ້າ, ເຮັດແປງໃຫຍ່ແດ່, ຂອບຂ້າງໜານີ້ກໍເຮັດໃຫ້ສູງ ເພື່ອກັກເກັບຄວາມຊຸ່ມຊື້ນ ບໍ່ໃຫ້ນ້ຳໃຫ້ປຸຍໄຫຼລົງລະຈ້າ. ຫວ່ານປຸຍສູດສະເໝີ 15-15-15 ທາງສວນໃຊ້ຕາກະຕ່າຍດຳເດີຈ້າ. ເຮົາກໍຫວ່ານໄປເລື້ອຍໆ ບໍ່ຕ້ອງຫວ່ານໜາ. ຕໍ່ມາກໍຄືປົກຄຸມດ້ວຍຟາງເຂົ້າເດີຈ້າ. ສ່ວນຟາງເຂົ້ານີ້ ທາງສວນຍາລານນີ້ກໍຄືອັດຟາງເຂົ້າໃນນາປີເຮົາລະຈ້າ. ຫຼັງຈາກການເກັບກ່ຽວແລ້ວ ເຮົາກໍຈ້າງລົດມາອັດເປັນກ້ອນໄວ້ ກ້ອນລະບໍ່ກີ່ບາດຈ້າ. ເຮົາເຮັດງ່າຍໆ ບໍ່ຕ້ອງລົງທຶນຫຼາຍເນາະຈ້າ. ເຮັດເພື່ອຫຍັງເນາະຈ້າ? ປົກຄຸມຟາງເຂົ້າເພື່ອຫຍັງ? ເພື່ອກັກເກັບຄວາມຊຸ່ມຊື້ນ ເຮັດບໍ່ໃຫ້ໜ້າດິນແຫ້ງເນາະຈ້າ. ເວລາເຮົາຄຸມຟາງເຂົ້າແລ້ວ ເຮົາກໍຕ້ອງໄດ້ຫົດນ້ຳ. ເວລາຫົດນ້ຳແລ້ວ ເຮັດບໍ່ໃຫ້ໜ້າດິນແຫ້ງ ເຮັດໃຫ້ຂຶ້ນຊ່າຍຂອງເຮົານີ້ເນາະຈ້າ ປູກແລ້ວ ລາກຂອງຂຶ້ນຊ່າຍນີ້ອອກໄປຫາກິນໄດ້ດີ ມີຄວາມຊຸ່ມຊື້ນເນາະຈ້າ. ລາກຂອງຂຶ້ນຊ່າຍຂອງເຮົາກໍຊິໄດ້ແຕກອອກ ອອກຫາກິນສານອາຫານ ເຮັດໃຫ້ຂຶ້ນຊ່າຍຂອງເຮົານີ້ມີລຳຕົ້ນ ແລ້ວກໍເປັນກໍງ່າຍ ຕິດງ່າຍລະຈ້າ. ຖ້າເຮົາບໍ່ປົກຄຸມດ້ວຍຟາງເຂົ້ານີ້ ໜ້າດິນກໍຊິແຫ້ງ ນ້ຳເຮົາກໍຊິໄດ້ຫົດດຸລະຈ້າ. ອັນນີ້ຖ້າເຮົາປົກຄຸມດ້ວຍຟາງເຂົ້າລັກສະນະນີ້ ຫຼາຍມື້ເຮົາຈັ່ງຫົດເທື່ອໜຶ່ງເນາະຈ້າ, ເພາະວ່າຟາງເຂົ້ານີ້ຊິຊັບນ້ຳ ກັກເກັບນ້ຳ ແລ້ວກະເຮັດໃຫ້ຜັກຂຶ້ນຊ່າຍຂອງເຮົານີ້ຊຸ່ມຊື່ນ ບໍ່ວ່າຊິປູກຫຍັງເນາະຈ້າ, ປູກຊີຫອມ ຫຼືວ່າຫອມເລີຍ ຫອມແບ່ງ ທຸກຢ່າງຈ້າ. ທາງສວນຍາລານກະຊິໃຊ້ຟາງເຂົ້ານາປີຂອງເຮົາທີ່ອັດເປັນກ້ອນໄວ້ນີ້ລະ ປົກຄຸມ. ຂັ້ນຕອນຕໍ່ມາກໍຄືຫົດນ້ຳເດີຈ້າ. ທາງສວນຍາລານກໍຊິໃຊ້ເຄື່ອງນ້ອຍ ໃຊ້ສາຍຢາງ ແລ້ວກໍໃຊ້ບົວຮູເລັກນີ້ລະຈ້າ ສູບແລ້ວກໍຫົດໃຫ້ຊຸ່ມເລີຍ ຫົດໃຫ້ຊຸ່ມ ຫຼືວ່າໃຫ້ປຽກເລີຍເນາະຈ້າ. ເວລາປູກຂຶ້ນຊ່າຍນີ້ຈັ່ງຊິປູກງ່າຍ ແລ້ວກໍເຮັດໃຫ້ຕິດເລັວເນາະຈ້າ. ລາກຂອງຂຶ້ນຊ່າຍນີ້ເຮົາເພາະໃສ່ຖາດຢູ່ແລ້ວ ຊິຕິດໄວເນາະຈ້າ ແລ້ວກໍຊິເຮັດໃຫ້ລາກຂອງຂຶ້ນຊ່າຍນີ້ແຕກເລັວເນາະຈ້າ, ຂາວຈັນພານພຸ້ນລະຈ້າ, ບໍ່ຫ່ຽວ ແລ້ວກະບໍ່ມີໃບແຫ້ງ ຕິດງ່າຍເດີຈ້າ. ນີ້ເຮົາຫົດໄປເລື້ອຍໆເນາະຈ້າ, ຫົດໃຫ້ປຽກເລີຍເດີຈ້າ. ຕໍ່ມາເຮົາເພາະຕົ້ນຂຶ້ນຊ່າຍໄວ້ໃສ່ຖາດລັກສະນະນີ້ລະຈ້າ, ຊິເປັນຖາດ 200 ເນາະຈ້າ. ທາງສວນຍາລານຊິເພາະໃສ່ຖາດ 200 ເພາະວ່າຊິບໍ່ໄດ້ເປືອງດິນເນາະຈ້າ. 200 ຫຼຸມເຮົາກໍໄດ້ 200 ຕົ້ນ ແລ້ວເຮົາກໍໃຊ້ດິນທີ່ໃນປະລິມານໜ້ອຍ ປະຢັດຕົ້ນທຶນ ປູກເນາະຈ້າ, ປູກໄປເລື້ອຍໆເນາະຈ້າ. ຄວາມຫ່າງຄວາມຖີ່ກໍປະມານຄືບໜຶ່ງນີ້ລະຈ້າ. ເຮົາກໍປູກງ່າຍຂຶ້ນຊ່າຍເນາະຈ້າ. ຖ້າເຮົາປູກຕິດແລ້ວດູແລງ່າຍ ບໍ່ໄດ້ຮັກສາໂລກຍາກເນາະຈ້າ, ບໍ່ມີໂລກໜອນສັດຕູພືດບໍ່ຄ່ອຍມັກ.